ຮູ້ຫຼືເປົ່າ ໃນຄືນວັນທີ 15 ສິງຫາຄົມ ປີ 1977 ໄດ້ມີເຫດການປະຫຼາດເກີດຂຶ້ນທີ່ມະຫາວິທະຍາໄລແຫ່ງລັດໂອໄຮໂອ ປະເທດສະຫະລັດອາເມລິກາ. ນັກວິທະຍາສາດຊື່ ດຣ. ເຈີຣີ ເອແມນ ກຳລັງທຳງານໃນໂຄງການເຊຕິ ເຊິ່ງເປັນໂຄງການທີ່ມຸ່ງຄົ້ນຫາສັນຍານຈາກຕ່າງດາວ. ດຣ. ເອແມນ ພົບສັນຍານປະຫຼາດທີ່ມາຈາກທິດທາງຂອງກຸ່ມດາວຄົນຍິງທະນູ. ສັນຍານນີ້ມີຄວາມເຂັ້ມຂຸ້ນ ແລະ ຊັດເຈນມາກ ຈົນເຖິງຂັ້ນທຳໃຫ້ ດຣ. ເອແມນ ຂຽນຄຳວ່າ ວາວ ລົງບົນກະດາດ. ສັນຍານວາວນີ້ມີຄວາມຍາວຄື້ນປະມານ 72 ວິນາທີ ແລະ ມີຄວາມເຂັ້ມຂຸ້ນມາກກວ່າສັນຍານພື້ນຫຼັງເຖິງ 30 ເທົ່າ. ແມ້ວ່າສັນຍານວາວນີ້ຈະຖືກຕວດພົບພຽງຄັ້ງດຽວ, ແຕ່ກໍຍັງຄົງເປັນໜຶ່ງໃນສັນຍານປະຫຼາດທີ່ໜ້າສົນໃຈທີ່ສຸດໃນປະຫວັດຕິສາດຂອງໂຄງການເຊຕິ. ຈົນເຖິງປັດຈຸບັນນີ້ ຍັງໄມ່ມີໃຜສາມາດອະທິບາຍໄດ້ວ່າສັນຍານວາວນີ້ມາຈາກໃຫນ ແລະ ເປັນສຽງຈາກຕ່າງດາວຈິງຫຼືໄມ່. ແຕ່ສິ່ງໜຶ່ງທີ່ແນ່ນອນຄື ສັນຍານວາວນີ້ຍັງຄົງເປັນຄວາມລຶກລັບທີ່ໜ້າສົນໃຈ ແລະ ເປັນແຮງບັນດານໃຈໃຫ້ກັບນັກວິທະຍາສາດໃນການຄົ້ນຫາສັນຍານຈາກຕ່າງດາວຕໍ່ໄປ. ແລ້ວຄຸນລະ?